ຍາດໂຍມທຸກຄົນທຸກທ່ານເນາະ ທັກທາຍເຊົ້າວັນທີ 5 ທັນວາຄົມ 2568 ອັນນີ້ກໍເປັນວັນພະເນາະ ວັນພະໃຫຍ່ ວັນສິນໃຫຍ່ ລວມທັງເປັນວັນພໍ່ແຫ່ງຊາດນະ ລະລຶກເຖິງພໍ່ ບາງຄົນກໍລວມທັງໄດ້ເປັນວັນພະພ້ອມນະ ທຳບຸນອຸທິດໃຫ້ ມີພໍ່ກັນມາ ມີແມ່ກັນມາ ບໍ່ອຶດແລ້ວລະ ຫຼາຍວ່າ ພະເຈົ້າວ່າ ເປັນຫຼານພໍ່ຫຼານແມ່ແລ້ວລະ ລູກກໍເປັນຫຼານລູກ ຫຼານກໍເປັນຫຼານຫຼານແລ້ວ ການວຽນວ່າຍຕາຍເກີດ ການເປັນພໍ່ເປັນແມ່ ເປັນລູກເປັນຫຼານກັນນີ້ ໂອ້ ບໍ່ນ້ອຍໆ ເນີ້ຍ ສຶກສາທຳມະພຸດທະເຈົ້າເຂົ້າໃຈ ເຮົາຊິເຫັນໄພນະ ເຫັນໄພໃນວັດຕະສົງສານ ການວຽນວ່າຍຕາຍເກີດ ການເກີດມາເຈີດຽວ ມັນກໍມີເຫດ ໃນເຫດທີ່ຕ້ອງເກີດກັນນັ້ນແຫຼະ ຍັງໂງ່ ຍັງທຸກຢູ່ ພຸດທະເຈົ້າຄືຜູ້ທີ່ຮູ້ຕົ້ນຕໍຂອງທຸກ ເຫດຂອງທຸກ ເພິ່ນກໍອອກຈາກທຸກໄດ້ ນຳຄຳຕັດຄຳສອນມາບອກຜູ້ທີ່ໄດ້ເກີດມາເຈີ ມີບຸນສຳພັນ ມີເຫດປັດໄຈໄດ້ມາເກີດນະ ມາຮັບຊື່ທຳມະໃນນີ້ ກໍສາມາດທີ່ຈະພິຈາລະນາສຶກສາ ປະພຶດປະຕິບັດຕົນໃຫ້ພົ້ນຈາກການວຽນວ່າຍຕາຍເກີດໄດ້ ນັ້ນແຫຼະ ຈຶ່ງວ່າເຮົາໄດ້ມີຄວາມສັດທາສ່ຳໃດ ກໍຢູ່ທີ່ຕົວເຈົ້າຂອງທັງໝົດ. ພຸດທະເຈົ້າກໍເປັນຜູ້ມາບອກທາງ ຄູບາອາຈານ ພະສົງຄະເຈົ້ານະ ເພິ່ນກໍມາທຳໜ້າທີ່ຮັບຊື່ຄຳສອນພຸດທະເຈົ້າ ສຶກສາມາ ນຳມາປະພຶດປະຕິບັດ ຮູ້ແຈ້ງເຫັນຈິງກໍບອກມາສອນຕໍ່ໆກັນໄປນະ ເພື່ອມີຄວາມສັດທາໃນແນວທາງປະຕິບັດດັບທຸກ ກໍເອົາປະຕິບັດໄປແຫຼະ ເພື່ອບໍ່ມີຄວາມສັດທາໃນທາງນີ້ ອາດຊິສັດທາໃນໄສຍະສາດ ຫຼືວ່າການອ້ອນວອນສິ່ງດົນບັນດານສັກສິດ ເນຍ ອັນນັ້ນກໍເປັນຄວາມເຊື່ອທີ່ວ່າມັນກໍນະ ແກ້ໄຂກັນຍາກຢູ່ເນາະ ຄວາມເຊື່ອຄົນນີ້ເດ້ ເພາະວ່າສະຕິປັນຍາຄົນນະ ມັນຍັງບໍ່ເຂົ້າໃຈ ມັນກໍຊິເຊື່ອໃນສິ່ງທີ່ເຈົ້າຂອງເຂົ້າໃຈນັ້ນລະ ວ່າອັນນີ້ເຮັດແນວນີ້ແລ້ວໄດ້ ເຮົາເຊື່ອນະ ແລ້ວກໍມີຄວາມໝັ້ນໃຈນະ ອັນນີ້ມັນເປັນຄວາມຍຶດນັ້ນລະ ເພິ່ນວ່າ ຍຶດໃນຄວາມເຫັນເຈົ້າຂອງ ທິດຖຸຊຸກຳ ແປວ່າທິດຖຸຊຸກຳ ທິດຖຸປາທານ ແມ່ນທິດຖຸຊຸກຳແມ່ນເນາະ ທິດຖຸປາທານ ຄືຄວາມຍຶດໃນຄວາມເຫັນຫັ້ນນະ ເຊື່ອກັນມາ ຍຶດຖືກັນມາ ບໍ່ເຮັດບໍ່ໄດ້ນະ ອັນນີ້ມັນຈຶ່ງແກ້ໄຂຍາກໄດ໋ ຈັ່ງວ່າພຸດທະເຈົ້າຕັດສະຮູ້ເພິ່ນກໍຍັງມີຄວາມກັງວົນຢູ່ ແຕ່ວ່າກໍເຫັນວ່າ ກໍພໍມີຢູ່ນະ ຄົນທີ່ຈະຟັງທຳມະເຂົ້າໃຈ ມີຢູ່ ມັນກໍມີຫຼາຍປະເພດຄົນເນາະ ຟັງເຂົ້າໃຈແດ່ ບໍ່ເຂົ້າໃຈແດ່ກໍມີ ມັນຕ່າງກັນຢູ່ໄດ໋ ນີ້ແມ່ນວ່າ ມາຟັງທຳມະແລ້ວຊິເຂົ້າໃຈກັນໝົດ ຫຼືບໍ່ມີໃຜເຂົ້າໃຈເລີຍ ກໍມີຄືກັນນະ ຖ້າກຸ່ມໃດທີ່ວ່າພຸດທະເຈົ້າເພິ່ນຊິໄປເທດແລ້ວເບິ່ງວ່າບໍ່ມີຜູ້ເຂົ້າໃຈ ເພິ່ນກໍບໍ່ໄປເທດເດ້ລະ ເພິ່ນກໍບໍ່ເວົ້າທຳມະຫັ້ນນະ ເວົ້າທຳມະ ມັນກໍມີຫຼາຍທຳມະ ຄືວ່າລະ ແນວທຳມະແບບກົດແຫ່ງກຳ ບຸນບາບຫັ້ນນະ ກໍເວົ້າຢູ່ ເຮັດແນວນີ້ມັນບາບ ເຮັດແນວນີ້ມັນເປັນບຸນ ມັນກໍບອກຢູ່ ແຕ່ວ່າທຳມະປະເພດດັບທຸກ ຖອນອຸປາທານຂັນ ອະລິຍະສັດນີ້ນະ ອັນນີ້ມັນເປັນທຳມະແບບຊັ້ນສູງ ຄັນຊິວ່າກໍລະດັບສູງ ຕ້ອງມີສະຕິປັນຍາ ແລະ ສ່ວນມາກນີ້ເຂົ້າໃຈໄດ້ຍາກໃນລະດັບເລື່ອງຂອງອະລິຍະສັດນີ້ນະ ເພາະວ່າເຮົາມີຄວາມເຊື່ອກັນມາໃນເລື່ອງຂອງບາບບຸນຢູ່ແລ້ວເນາະ ເຊື່ອນະລົກສະຫວັນນີ້ ຊາວບ້ານຍາດໂຍມສ່ວນມາກກໍເຊື່ອກັນຢູ່ ເຮັດບຸນໄດ້ບຸນ ທຳດີໄດ້ດີຫັ້ນລະ ທຳບາບໄດ້ບາບ ທຳຊົ່ວໄດ້ຊົ່ວ ແຕ່ຂະໜາດວ່າທຳດີໄດ້ດີ ທຳຊົ່ວໄດ້ຊົ່ວ ກໍຍັງຄິດຫຼາຍຢູ່ ເອີ ມັນໄດ້ໄດ້ອີ່ຫຼີບໍ່ ທຳບຸນໄດ້ບຸນອີ່ຫຼີຢູ່ບໍ່ ຄືຂ້ານ້ອຍເຮັດບຸນຫຼາຍຢູ່ ຄືມີເຫັນໄດ້ບຸນໄດ້ດີອີ່ຫຍັງຂຶ້ນນີ້ນະ ມັນກໍເປັນສິ່ງທີ່ເຫັນບໍ່ ເຮັດໃຫ້ເຮົາທໍ້ໄດ້ ເຮັດໃຫ້ເຮົາທໍ້ໄດ້ວ່າ ມັນມີອີ່ຫຼີຢູ່ບໍ່ ບຸນມັນຊ່ອຍເຮົາໄດ້ຢູ່ບໍ່ນະ ເຂົາເຮັດຊົ່ວ ເຂົາເຮັດບໍ່ດີ ເຂົາຄືຍັງລວຍ ເຂົາຄືສະບາຍ ເຂົາຄືບໍ່ປ່ວຍ ກັບກາຍເປັນນີ້ແຫຼະ ຄວາມເຫັນທີ່ຍັງບໍ່ລົງໃຈ ຫຼືວ່າສັດທາທີ່ໝັ້ນຄົງນະ ເຮົາກໍຊິຫວັ່ນໄຫວເນາະ ສຶກສາຄຳສອນພຸດທະເຈົ້າເຂົ້າໃຈແລ້ວມັນກໍ ໂອ້ຍ ເປັນເຫດປັດໄຈນະ ເປັນທຳມະດາ. ເພາະວ່າມັນມີກຳທີ່ທຳມາເນີ້ຍ ມັນມີມາທັງດີທັງໂສແມ່ນບໍ່? ສັດໂລກຄືເຮົານີ້ລະ ເນີ້ຍ ຜົນທີ່ເຮົາໄດ້ຮັບ ມັນຈະເປັນຜົນຈາກອະດີດຕະຊາດແດ່ ທີ່ເຮົາເຮັດບໍ່ດີໄວ້ ມັນສົ່ງຜົນດຽວນີ້. ບຸນຖ້າທຳດຽວນີ້ອາດຊິຍັງບໍ່ໃຫ້ຜົນເດ້. ຖ້າເຮົາເຂົ້າໃຈໃນນີ້ ເຮົາຊິບໍ່ທໍ້ໃນການທຳຄວາມດີ ຄືສ້າງເຫດຫັ້ນລະ ສ້າງເຫດໃຫ້ເຈົ້າຂອງ ກໍເຊື່ອວ່າການສ້າງເຫດໃນນີ້ລະຊິນຳສຸກມາໃຫ້. ເຮັດບຸນນີ້ລະຊິນຳສຸກມາໃຫ້. ການເຮັດບາບມັນບໍ່ແມ່ນແນວທາງທີ່ຊິເຮັດໃຫ້ເຮົາສຸກດອກ ມີແຕ່ທຸກ. ຈຶ່ງບໍ່ທໍ້ແທ້ຫັ້ນນະ ໃນການທຳຄວາມດີ. ມີເວລາກໍທຳບຸນໃຫ້ເດ້. ວັນພະວັນສິນກໍມາທຳບຸນທຳທານກັນ ມີໂອກາດ ພາລະໜ້າທີ່ກໍວາງໄວ້ກ່ອນຫັ້ນນະ. ເອົາຈັກມື້ວັນພະເຂົ້າວັດເຂົ້າວາ ເທດຟັງທຳ ສວດມົນ ເນີ້ຍ ພໍໃຫ້ຈິດໃຈມັນສະຫງົບລົມເຢັນ. ວຸ່ນວາຍກັບການໄດ້ການມີໃນໂລກ ແນວໃດຈະມີຫຍັງແທ້ ຈັກໜ້ອຍກໍຕາຍແລ້ວເນີ້ຍ. ມັນຄຶດແດ່ ຄຶດຮອດຄວາມຕາຍແດ່. ບາງຄົນບໍ່ໄດ້ຄຶດເດ້ເນາະ. ທຳມາຫາກິນກໍຄຶດແຕ່ວ່າ ກູຊິລວຍແລ້ວນີ້ບໍ່ ຊິໄດ້ເມຍງາມຜົວຫຼໍ່ຢູ່ບໍ່ ລູກຫຼານກູຊິຮຽນຈົບເປັນເຈົ້ານາຍຄົນຢູ່ບໍ່. ບໍ່ຄຶດຮອດຄວາມຕາຍ. ຖ້າຄຶດເຖິງຄວາມຕາຍ ມັນ ໂອ້ ແລ້ວແຕ່ດອກຫັ້ນນະ ເຮັດມື້ນີ້ໃຫ້ມັນດີກໍພໍລະ. ເນີ້ຍ ຄືມາສຶກສາທຳມະແລ້ວມັນຊິວາງຫັ້ນນະ ວາງໃຈວ່າ ທຳວັນນີ້ແຫຼະໃຫ້ມັນດີ ປະພຶດປະຕິບັດໃຈເຈົ້າຂອງບໍ່ໃຫ້ມັນທຸກນີ້ແຫຼະດີທີ່ສຸດ. ມື້ອື່ນມື້ຮືມັນກໍເປັນເລື່ອງອະນາຄົດໄປ ມັນບໍ່ແນ່ໄດ໋ ມື້ນີ້ ມື້ອື່ນອາດຊິບໍ່ມີສຳລັບເຮົາກໍໄດ້. ໝາຍຄວາມວ່າແນວໃດ? ໝາຍຄວາມວ່າ ມື້ອື່ນຫຼືຊາດໜ້າ ແບບວ່າ ພຸ່ງນີ້ຫຼືຊາດໜ້າ ໄມ່ຮູ້ວ່າອະໄລຈະມາກ່ອນກັນ ເພິ່ນວ່າ ຄືຕາຍກ່ອນ ອາດຊິຕາຍກ່ອນ ອາດຈະໄປເປັນຊາດໜ້າກໍໄດ້ມື້ອື່ນ ມື້ແມ່ນມື້ພຸ່ງນີ້ນະ ມີເຫັນບໍ່ມີ. ຊີວິດບໍ່ແນ່ນອນ ເຫັນບໍ່? ເຮົາກໍເຫັນຢູ່ຕົວະ ຄົນຕາຍ ລົ້ມຫາຍຕາຍຈາກກັນໄປ ບາງຄົນກໍຄືບໍ່ໄດ້ເຈັບໄດ້ປ່ວຍ ເຫັນບໍ່? ນີ້ມັນມີເຫດປັດໄຈຫຼາຍໆຢ່າງຢູ່ໄດ໋. ເຮົາຊິຮູ້ບໍ່ວ່າເຈົ້າຂອງຊິມີອາຍຸເທົ່າໃດ ຊິຢູ່ດົນສ່ຳໃດ? ຊິວ່າເຈົ້າຂອງຍັງໜຸ່ມຍັງນ້ອຍ ຊິບໍ່ຕາຍບໍ່? ກໍຕາຍຄືກັນລະ. ແມ້ແຕ່ຄົນເດັກນ້ອຍເກີດມາຍັງບໍ່ຮອດເດືອນສອງເດືອນແມ່ນບໍ່? 3 ຂວບ 4 ຂວບກໍຍັງຕາຍ. ຊີວິດມັນບໍ່ແນ່ນອນ. ພະພຸດທະເຈົ້າເພິ່ນຈຶ່ງສອນໃຫ້ລະລຶກເຖິງຄວາມເປັນຈິງ. ເພິ່ນບໍ່ໄດ້ແມ່ນວ່າມາສອນໃຫ້ເຮົາທຸກເດ້. ການສຶກສາທຸກນີ້ ເພິ່ນໃຫ້ຮຽນຮູ້ວ່ານີ້ ທຸກນີ້ມັນເປັນຄວາມຈິງ ເປັນສິ່ງທີ່ເຮົາເນີ້ຍຄວນໄດ້ສຶກສານະ. ຊີວິດມາ ເກີດມານີ້ ມັນບໍ່ໄດ້ມີດອກຄວາມສຸກນະ ມັນມີແຕ່ຄວາມທຸກ. ເຈົ້າວ່າເຈົ້າສຸກຢູ່ໝ່ອງໃດ? ມັນມີແຕ່ຄວາມວິຕົກກັງວົນ. ແມ້ແຕ່ການຢູ່ການກິນແມ່ນບໍ່? ອາກາດໜາວແນວນີ້ກໍເປັນທຸກລະ ອາກາດຮ້ອນກໍເປັນທຸກລະ. ແລ້ວຕ້ອງກິນເຂົ້າເອະ ກິນເຂົ້າຈັກມື້ບາດນີ້ ມື້ເຊົ້າກໍຜ່ານໄປ ກໍຍາມມື້ທ່ຽງໄດ້ບາດນີ້ ເຮີ້ຍ ຫາຫຍັງກິນເນາະມື້ທ່ຽງນີ້ເນາະ ຕ້ອງຫາກິນແນວແຊບໆເອະ ບໍ່ແຊບກໍຫາຍດຽວ ທະເລາະດຽວ. ຈະໄປຊື້ຫຍັງມານີ້ ແນວມັນບໍ່ແຊບ ໄປຊື້ຮ້ານຍາຍນະ ຢ່າໄປຊື້ອີກເດີ ຮ້ານຍາຍລາວເຮັດບໍ່ແຊບ ຮ້າຍກັນກໍມີໄດ໋ ແມ່ນບໍ່? ມັນມີແຕ່ບັນຫານະ ມັນມີແຕ່ທຸກ ຕ້ອງເຈີແນວສິ່ງທີ່ພໍໃຈ. ຊີວິດສະແຫວງຫາ ເນີ້ຍ ຈັ່ງວ່າມັນຫຼົງຢູ່ກັບການມີຕົວຕົນ ຢູ່ກັບທຸກກໍບໍ່ເຫັນທຸກ ຄືພະພຸດທະເຈົ້າເພິ່ນວ່າລະ. ເຈົ້າຂອງທຸກກໍຍັງບໍ່ຮູ້ວ່າເຈົ້າຂອງທຸກ ເກີດມາເປັນທຸກກໍຍັງວ່າເຈົ້າຂອງສຸກຢູ່ ຫຼົງຢູ່ ມີເງິນມີທອງຫຼາຍ ມີຜົວຫຼໍ່ເມຍງາມ ວ່າເຈົ້າຂອງສຸກເດ້. ໄດ້ຮຽນຈົບສູງ ໄດ້ມີເງິນເດືອນຫຼາຍ ວ່າເຈົ້າຂອງສຸກ. ແທ້ຈິງກໍຄືຄວາມທຸກ ທຸກທີ່ພໍທົນໄດ້ງ່າຍ. ເຈົ້າກໍຕ້ອງຫາເງິນມາ ເຈົ້າກໍຕ້ອງຫາໃຊ້ ຊື້ຫັ້ນຊື້ນີ້ ແມ່ນບໍ່? ວົນຢູ່ກັບສິ່ງທີ່ພໍໃຈບໍ່ພໍໃຈຢູ່ ໝົກໝຸ່ນຢູ່ກັບສິ່ງບໍ່ທ່ຽງຢູ່ໃນນີ້ ມັນຊິສຸກຍືນຍາວສ່ຳໃດ? ສຸດທ້າຍກໍຕາຍ ເຫັນບໍ່? ຫັນມາເບິ່ງຄວາມຈິງ ຫັນມາສຶກສາທຳມະພຸດທະເຈົ້ານີ້ ເຮົາຊິຢູ່ຢ່າງບໍ່ກັງວົນໃຈ ເນີ້ຍ ບໍ່ມີທຸກກັບໃຜ ເພາະວ່າຕົວຕົນນີ້ມັນບໍ່ແມ່ນຂອງເຮົາເນີ້ຍ. ສຶກສາຊີວິດຄວາມຈິງແລ້ວມັນຫຼົງ ຫຼົງມາເກີດ ຫຼົງສັງຂານ ຫຼົງເຫັນຜິດວ່າເປັນຕົວຕົນ ເຮົາຈຶ່ງມາເກີດ. ອັນນີ້ເນາະ ທີ່ຫົນທາງທີ່ພະພຸດທະເຈົ້າເພິ່ນພົ້ນທຸກ ຫຼືພະອະລະຫັນເຈົ້າເພິ່ນພົ້ນ ເພາະໄດ້ມາຟັງຄຳສອນພະພຸດທະເຈົ້າ. ໂອ້ ເຮົານີ້ຍັງມີບຸນເນາະ ໄດ້ມາຮັບສື່ ໄດ້ມາຟັງທຳ ໄດ້ມາສຶກສາ ຈິດຕະພາວະນາ ສຶກສາອະລິຍະສັດນີ້ ອັນນີ້ໄດ້ຄຳສອນພຸດທະເຈົ້າ ບໍ່ແມ່ນສິ່ງທີ່ວ່າຊິມາດົນບັນດານໃຫ້ເຮົາ ເຊິ່ງຍາດໂຍມ ພໍ່ອອກແມ່ອອກສ່ວນມາກເຂົ້າມາວັດ ກໍຄິດວ່າຫຼວງປູ່ຫຼວງຕາ ວັດວາຄືສິ່ງສັກສິດ ແມ່ນບໍ່? ຄືວ່າຊິມາເຮັດພິທີກຳແລ້ວຊິໄດ້ດີມີເປັນ ອີ່ຫຍັງຊິດົນບັນດານໃຫ້ເຮົານີ້ ໂອ້ຍ ຊີວິດຈະເລີນຮຸ່ງເຮືອງມີຄວາມສຸກ. ສຸກແລ້ວແນວໃດ? ລວຍແລ້ວແນວໃດ? ລວຍແລ້ວກໍຕາຍ ເປັນເທວະດາກໍຍັງຕາຍເນາະ ວຽນວ່າຍຕາຍເກີດຄືເກົ່າ ມັນພົ້ນທຸກແນວໃດລະ? ເນຍ ເຮົາບໍ່ຮູ້ເສັ້ນທາງຂອງສັດໂລກ ເຫັນຢູ່ບໍ່? ເຮົາບໍ່ຮູ້ທຳມະຊາດຂອງຈິດໃຈ ທີ່ມັນເຫັນຜິດ ທີ່ມັນຄິດວ່າສິ່ງນັ້ນສິ່ງນີ້ເນຍ ຊິນຳຄວາມສຸກມາໃຫ້ ແທ້ຈິງແລ້ວມັນເປັນການຫຼອກລວງຂອງກິເລດຕັນຫາ ເຮົາກໍເລີຍຫຼົງໄປ. ເຮົາບໍ່ມີທຳມະ ເຮົາບໍ່ມີການສຶກສາໃຫ້ເຂົ້າໃຈ ເຮົາກໍຫຼົງວຽນວ່າຍຕາຍເກີດມາ ນັບພົບນັບຊາດບໍ່ໄດ້. ແມ້ມີຜູ້ຮູ້ມາເບາະ ຄູບາອາຈານມາເບາະ ກໍຍັງບໍ່ສະດັບຮັບຟັງກັນ ຟັງກໍຍັງບໍ່ເຂົ້າໃຈ. ສັດທາຢູ່ ແຕ່ວ່າເວລາກະທົບອີ່ຫຍັງກໍຍັງຕາໂສດສະດຽວຢູ່ ຍັງຈົ່ມສະດຽວຢູ່ ຫັນຫຼັງສະດຽວກໍຈົ່ມມຸບໆແມບໆ ເຫັນບໍ່? ຍັງມີກູພໍໃຈບໍ່ພໍໃຈກັນຢູ່ ມັນກໍທຸກຄືເກົ່າ ເພາະວ່າມັນມີຕົວຕົນ. ເພິ່ນມາເບາະມາກ່າວ ມາສະແດງໃຫ້ເຮົາເຫັນທຳມະຊາດຈິດໃຈ ທີ່ມັນເປັນສຸກເປັນທຸກກັບສິ່ງນັ້ນສິ່ງນີ້ນີ້ແຫຼະ. ແມ້ແຕ່ຄົນນີ້ແຫຼະ ມັນຄືສິ່ງທີ່ມີອິດທິພົນຫຼາຍ. ຜົວເມຍນີ້ມີອິດທິພົນຕໍ່ກັນ ພໍໃຈບໍ່ພໍໃຈກັນ ນີ້ມັນຫຼົງດຽວ. ເກີດມາກໍໄມ່ໄດ້ມາມີຫຍັງມາແມ່ນບໍ່? ມາຜູ້ດຽວ ມາເຈີກັນແລ້ວກໍມາຫຼົງກັນ ມາຍຶດວ່າຜົວເຮົາ ເມຍເຮົາ ລູກເຮົາ ຫຼານເຮົາ ແລ້ວກໍມາເປັນທຸກ ມາປຸງແຕ່ງ ບໍ່ໃຫ້ພັດພາກ ພໍພໍໃຈກະເປັນສຸກນຳດຽວ ກະບໍ່ໃຫ້ພັດພາກຈາກກັນ ບໍ່ໃຫ້ເຈົ້າຕາຍນະ. ແຕ່ພໍຊັງກັນກະ ມຶງໄປຕາຍໃສກະໄປໂລດ ເພາະວ່າຫາຍດຽວ ບໍ່ຢາກເຫັນໜ້າ ເຫັນບໍ່? ຊັງດຽວ ມັນເປັນແນວນີ້ ເຫັນບໍ່? ຈິດໃຈກິເລດຂອງເຈົ້າຂອງ. ສະນັ້ນສຸກທຸກມັນບໍ່ໄດ້ຢູ່ກັບຜູ້ອື່ນ ເພາະຄວາມບໍ່ເຂົ້າໃຈໃນທຳມະຊາດທີ່ບໍ່ແມ່ນຕົວເຮົານີ້ເອງ ເປັນເຫດໃຫ້ເຮົາເປັນທຸກ. ຈັ່ງວ່າເຮົາມາສຶກສາທຳມະ ເຂົ້າໃຈນີ້ ເຮົາຊິ ໂອ້ ຢູ່ຢ່າງສະບາຍ ເພື່ອຊິມາ ເພື່ອຊິໄປ ບໍ່ໄດ້ກັງວົນໃຈ. ຢູ່ໃນສິນໃນທຳ ໃຫ້ມັນຈະເລີນຮຸ່ງເຮືອງໃນທຳນີ້ ນີ້ຄືຄວາມສຸກທີ່ແທ້ຈິງ. ມັນຈະເລີນໃນວັດຖຸເຂົ້າຂອງ ມີລົດມີລາຫຼາຍ ເຮືອນງາມ ມັນຍຶດຄືເກົ່າຫັ້ນແຫຼະ. ເຮືອນງາມກໍບໍ່ຢາກພັດພາກຈາກເຮືອນ ມີອີ່ຫຍັງວັດຖຸລົດລາມາ ເຫັນບໍ່? ກໍຢ້ານເຂົາມາລັກ ກໍຢ້ານເຂົາມາຂູດລົດ. ມີຕົ້ນໄມ້ກະຖາງໜຶ່ງ ກໍຢ້ານເຂົາມາລັກຕົ້ນໄມ້ກະຖາງແພງ ແນວນີ້ລະ ເຫັນບໍ່? ທຸກສິ່ງທຸກຢ່າງໄດ້ມາ ກໍເຮັດໃຫ້ເຮົາເປັນທຸກ. ນີ້ ຄືວ່າເຮົາເປັນສຸກຊະ. ນີ້ ພິຈາລະນາເບິ່ງອີ່ຫຼີດີໆ ອີ່ຫຍັງຄືຄວາມສຸກ? ຖ້າຊິຄວາມສຸກອີ່ຫຼີ ພະພຸດທະເຈົ້າສິດທັດຖະ ເພິ່ນຊິມາອອກມາບວດບໍ່? ເພິ່ນຖິ້ມໃນສິ່ງທີ່ເຮົາສະແຫວງຫາຫັ້ນລະ. ເຮົາກໍຄິດວ່າ ໂອ້ຍ ສິ່ງທີ່ໄດ້ມາຄືຄວາມສຸກ, ແຕ່ພະພຸດທະເຈົ້າເຫັນແລ້ວວ່າ ໂອ້ຍ ໄຮ້ສາລະ ວ່າເປັນຂະຫຍະ. ຍຶດໝັ້ນຖືໝັ້ນໃຫ້ມີຄວາມສຸກບໍ່ໄດ້ດອກ. ນີ້ ທຳມະນີ້ຄືສິ່ງທີ່ປະເສີດສຸດ. ນິຣາມິດສຸກ ເພິ່ນວ່າ ສຸກທີ່ບໍ່ຕ້ອງອີງອາໄສອີ່ຫຍັງເລີຍ, ສຸກທີ່ເກີດຈາກປັນຍາ, ຮູ້ແຈ້ງດ້ວຍປັນຍາ, ເຂົ້າໃຈໃນສັງຂານ. ເພາະວ່າທຸກສິ່ງທຸກຢ່າງມັນຍຶດໝັ້ນຖືໝັ້ນຫຍັງບໍ່ໄດ້. ມັນຊິມີຄວາມສຸກກັບຫຍັງລະ? ມັນຊິມີຄວາມທຸກກັບຫຍັງລະ? ໃນເມື່ອທຸກຢ່າງມັນກໍເປັນໄປຕາມເຫດປັດໄຈເຂົາ. ເຂົາມາດ່າ ຊິໄປທຸກກັບເຂົາເຮັດຫຍັງ? ກໍທຳມະຊາດເຂົາມີກິເລດ, ທຳມະຊາດທີ່ເປັນທຸກ ແມ່ນບໍ່? ນີ້ ສຶກສາໃຫ້ເຂົ້າໃຈ, ເຮົາຊິກັບກາຍເປັນສົງສານ ເຫັນບໍ່? ພະພຸດທະເຈົ້າ ພະອະລະຫັນເຈົ້າເພິ່ນເຫັນຄົນດ່າ ເຫັນຄົນຂ້າກັນ ນີ້ ມັນສົງສານເດ້, ຈັກໄປຂ້າກັນເຮັດຫຍັງ ດ່າກັນເຮັດຫຍັງ? ເກີດມາຫາຢູ່ຫາກິນກໍທຸກພໍແຮງລະ. ທຳມະຊາດທີ່ຮ້ອນທີ່ໜາວກໍທຸກພໍແຮງລະ ແມ່ນບໍ່? ຈັກຊິກິນຫຍັງ ຈັກຊິຢູ່ແນວໃດ? ເນຍ ທີນີ້ບັດນີ້ເພິ່ນຍັງຊິມາຫາ ຮ້າຍດຽວ ດ່າດຽວຢູ່ ແຮ່ງເປັນທຸກກວ່າເກົ່າ. ຊີວິດມັນແຮ່ງຊ້ຳຕື່ມເຂົ້າໄປຫັ້ນນະ ຕື່ມທຸກເຂົ້າໄປ. ເພາະຫຍັງ? ເພາະໂງ່ຫັ້ນແຫຼະ ເພາະບໍ່ສະຫຼາດດຽວ ມີແຕ່ມາເພີ່ມເຕີມເສີມກິເລດເຂົ້າໄປ. ກູກໍຢາກໄດ້ ມຶງກໍຢາກໄດ້ ກໍແຍ່ງກັນ ຂ້າກັນ ເຫັນບໍ່? ຜົວກູເມຍກູກໍແຍ່ງກັນ ຂ້າກັນ. ທີ່ກູ ນາກູ ຫັ້ນເດ ປະເທດກູ ຫັ້ນນະ ເຫັນບໍ່? ເນຍ ມັນເປັນສິ່ງທີ່ເຮົາ ບໍ່ເຂົ້າໃຈທຳມະຫັ້ນນະ. ເຮົາມາຢູ່ໃນໂລກແຄ່ຊົ່ວຄາວ ແລ້ວກໍມາຢື້ແຍ່ງແຂ່ງຂັນກັນ ເອົາອັນນັ້ນເອົາອັນນີ້ ສຸດທ້າຍກໍແບມືເຂົ້າໂລງທຸກຄົນ. ເນຍ ຊີວິດເຮົານີ້ພິຈາລະນາກັນໄດ້ນີ້ຢູ່ບໍ່? ພໍພະມາເວົ້າມາເທດໃຫ້ຟັງກໍອຸດຫູບໍ່ຈະໄດ້ຍິນນີ້ນະ. ຄືຫຼວງປູ່ຫຼ້າເພິ່ນເວົ້າຫັ້ນລະ ເພິ່ນວ່າ ຫຼວງປູ່ສິງທອງເພິ່ນເວົ້າເນາະ ຟັງທຳແລ້ວປານເອົາຫອກແທງຫູ ຄືວ່າບໍ່ໄດ້ຍິນ ເວົ້າແຕ່ເລື່ອງຕາຍ ເວົ້າແຕ່ເລື່ອງທຸກ ຢາກຟັງແຕ່ເລື່ອງສິ່ງທີ່ໄດ້ຄວາມສຸກນີ້ນະ. ທຳບຸນຂ້ານ້ອຍຊິໄດ້ບຸນ ໄດ້ຂຶ້ນສະຫວັນຢູ່ບໍ່ນີ້ ອຸທິດ ມື້ນີ້ທຳບຸນອຸທິດໃຫ້ພໍ່ ພໍ່ຊິໄດ້ຮັບຢູ່ບໍ່? ບາງຄົນກໍຄິດໄປນະ ຢ່າໃຫ້ເຂົາໄດ້ຮັບ. ບຸນນັ້ນ ມັນເປັນສິ່ງທີ່ເຮົານີ້ເຮັດນີ້ມັນດີຢູ່ ແຕ່ວ່າເຊື່ອບໍ່ວ່າສິ່ງທີ່ເຮົາເຮັດບຸນ ເຮົານີ້ແຫຼະໄດ້ບຸນຫຼາຍກວ່າຜູ້ທີ່ເຮົາອຸທິດໃຫ້. ຜູ້ອຸທິດໃຫ້ນີ້ ເອົາ ເຫດປັດໄຈ ຖ້າສົມມຸດວ່າເຂົາຕົກນະລົກ ກໍບໍ່ສາມາດທີ່ຈະຮັບບຸນກຸສົນທີ່ເຮົາທຳໃຫ້ໄດ້ ເຫັນບໍ່? ສະນັ້ນບຸນທີ່ເຮົາເຮັດ ເຮົານີ້ແຫຼະ ເຮົາໄດ້ຫຼາຍກວ່າຜູ້ເທື່ອ. ແມ່ນວ່າອຸທິດໃຫ້ຜູ້ນັ້ນຜູ້ນີ້ແລ້ວເຂົາຊິໄດ້ ເຈົ້າຂອງຫັ້ນແຫຼະໄດ້ຫຼາຍກວ່າ ເປີເຊັນ ໝາຍເຖິງວ່າເປີເຊັນ ເປີເຊັນທີ່ເຂົາຊິໄດ້ຮັບນີ້ມັນນ້ອຍ ຈັກຊິຢູ່ໃສ ເຈົ້າຈະເຫັນບໍ່ ມີເຫັນເນຍ. ນອກຈາກວ່າເປັນປະເພດທີ່ເປັນເປດ ຄືເປດພະເຈົ້າພິມພິສານນີ້ລະ ເຫັນບໍ່? ອັນນັ້ນລະກໍຄືສິ່ງທີ່ຮັບໄດ້ ເປດປະລັດຕະໂຕປະຈີວີເປດນີ້ ພວກປະເພດທີ່ມີເຫດປັດໄຈນະ ຖານະທີ່ຮັບໄດ້ ຄືຄົນຂັງຄຸກນີ້ລະ ເຮົາໄປຢ້ຽມ ເຮົາເຮັດກັບເຂົ້າໄປໃຫ້ເຂົານີ້ລະ ປະເພດທີ່ວ່າ ຂ້າຄົນມາໃນນີ້ ມາຂົ່ມຂືນນີ້ ເຂົາກໍປະເພດທີ່ປະຫານຊີວິດ ເຂົາກໍບໍ່ໃຫ້ຢ້ຽມແມ່ນບໍ່? ປະເພດທີ່ເບົາບາງແດ່ກໍໂທດບໍ່ໜັກ ເຂົາກໍເອົາຢ້ຽມໄດ້. ລັກຊັບແດ່ ແນວນີ້ລະ ສູບຢາ ເສບຢາ ຄະດີບໍ່ຮ້າຍແຮງ ພໍ່ແມ່ໄປຢ້ຽມກໍເອົາໃຫ້ກັບເຂົ້າໄດ້ ມັນຄືກັນຫັ້ນລະນີ້. ເຮົາເຮັດບຸນອຸທິດໃຫ້ ບາງຄົນມີບາບກຳໜັກກໍບໍ່ສາມາດຮັບໄດ້. ນີ້ແຫຼະຊີວິດ ຈັ່ງວ່າເຮັດບຸນນີ້ ມັນເປັນສິ່ງທີ່ສອນຄົນເປັນເດ້. ການທຳບຸນບໍ່ໄດ້ແມ່ນວ່າເຮັດໃຫ້ຄົນຕາຍ ແຕ່ວ່ານັ້ນແຫຼະ ພຸດທະເຈົ້າກໍບອກຢູ່ວ່າ ມັນກໍເປັນໜ້າທີ່ທີ່ຕ້ອງນີ້ ທຳບຸນອຸທິດໃຫ້ແມ່ນບໍ່? ກໍເປັນສິ່ງທີ່ເປັນບຸນຄືກັນ ແຕ່ວ່າຖານະທີ່ຮັບໄດ້ບໍ່ໄດ້ ມັນກໍອີກຖານະໜຶ່ງຂອງຄົນທີ່ຕາຍ ບໍ່ມີໃຜສາມາດທີ່ຮູ້ໄດ້. ແຕ່ວ່າຈິດໃຈທີ່ເຮົາເຮັດໄປ ເຮົາກໍເປັນສຸກແມ່ນບໍ່? ລະລຶກເຖິງຄຸນພໍ່ຄຸນແມ່ນີ້ລະ ມີວັນພໍ່ກໍມາທຳບຸນອຸທິດໃຫ້ ວ່າພໍ່ ຈັກພໍ່ລະ ວ່າພໍ່ຊາດນີ້ ຫຼືວ່າພໍ່ຊາດທີ່ແລ້ວ ຫຼືຫຼານຊາດທີ່ແລ້ວ ມັນມີພໍ່ຕັ້ງຫຼາຍພໍ່ໄດ໋. ທຳບຸນອຸທິດໃຫ້ໝົດຫັ້ນແຫຼະແມ່ນບໍ່? ມັນມີແຕ່ພໍ່ຊາດນີ້. ຊີວິດເກີດມານີ້ ມັນວຽນວ່າຍຕາຍເກີດນີ້ ເຈົ້າຄິດວ່າຈັກພົບຈັກຊາດ ມີນ້ອຍໆ. ມັນຈະວ່າຍັງບໍ່ຮູ້ຈັກຫົນທາງອອກຈາກທຸກ ເຫດທີ່ຈະບໍ່ໃຫ້ເກີດ ແມ່ນບໍ່? ມັນກໍຍັງຕ້ອງເກີດຕໍ່ໄປ ຖ້າບໍ່ຮູ້ຄຳສອນພຸດທະເຈົ້າທີ່ຖືກຕ້ອງ ຄືວ່າຫົນທາງອອກຈາກທຸກ ຄືການມາປະຕິບັດທຳນີ້ ຢຸດການວຽນວ່າຍຕາຍເກີດນີ້ ເຮົາກໍຕ້ອງວຽນວ່າຍຕາຍເກີດຕໍ່ໄປ ເປັນທຸກຕໍ່ໄປ ເກີດມາແລ້ວກໍມາຕາຍ. ແມ່ນເກີດມາຫຍັງເດ້? ເກີດມາຕາຍເດ້. ແມ່ນບໍ່? ນີ້ວ່າຄືເຈົ້າເກີດມາ ເຈົ້າຢ່າດີໃຈກໍໄດ້ລູກຫຼານເກີດມາ. ໂອ້ຍ ດີໃຈຈະໄດ້ລູກໄດ້ຫຼານ. ໂອ້ຍ ສູເກີດມາເຮັດຫຍັງ? ສູເກີດມາ ສູກໍມາຕາຍ. ມັນຄິດແນວນີ້ກັນຢູ່ບໍ່? ແລ້ວແລ້ວເນາະ ມີແຕ່ດີໃຈ. ໂອ້ຍ ຫຼານ ໂອ້ຍ ບັກຫຳບັກຫຼ້າ ໂອ້ຍ ອີຫຼ້າ ເປັນຕາແພງແທ້ວ່າ. ມື້ນີ້ມີໃຜຄິດໄດ້ເນາະ ໂອ້ຍ ສູເກີດມາເຮັດຫຍັງວະ? ເກີດມາແລ້ວສູກໍຕາຍ ກູກໍຍັງຊິຕາຍຄືກັນ. ມັນຄິດແນວນີ້ກັນຢູ່ບໍ່? ບໍ່ມີ. ຄືເວົ້າແນວນັ້ນວ່າໄດ້ເນາະ ຊິມາແຊງລູກຫຼານກູບໍ່ ວ່າຊິໄປເວົ້າໃຫ້ເຂົາພັດຫາຍເຮົາອີກໄດ້ເນາະ. ເນຍ ຊີວິດມັນມີມຸມມອງຕ່າງ ເຫັນບໍ່? ມອງໃນແນວທາງທຳມະ ເພິ່ນກໍມອງແບບເຫັນໂທດເຫັນໄພໃນວັດຕະສົງສານ. ແລ້ວມອງໃນແງ່ຂອງໂລກ ແງ່ຂອງຜູ້ມີກິເລດ ບັດມີແຕ່ພໍໃຈຫັ້ນນະ ລູກຫຼານ ໄດ້ລູກໄດ້ຫຼານ ໄດ້ແຕ່ງງານ ດີໃຈ ເພິ່ນວ່າ ໄດ້ມີຄວາມສຸກກັບສັງຂານຫັ້ນນະ ໄດ້ເສບກາມ ເພິ່ນວ່າ ຮູບສຽງກິ່ນລົດທີ່ໜ້າພໍໃຈ ກໍວ່າສຸກ. ນີ້ແຫຼະສັດໂລກທ່ອງທ່ຽວໄປໃນພົບພູມຂອງກາມ ຄືຫຼົງໃນກາມຫັ້ນນະ ຫຼົງວ່າມີຄວາມສຸກກັບຮູບທີ່ພໍໃຈ. ເສດຖີເທວະດາຄືກັນຫັ້ນແຫຼະ ເຂົາກໍມີຄວາມສຸກກັບຮູບສຽງກິ່ນລົດ ເຫັນຢູ່ບໍ່? ຈິດໃຈເຮົາໄດ໋ ມັນເລື່ອງຂອງຈິດໃຈໄດ໋ ທີ່ວ່າປຸງແຕ່ງຂຶ້ນມາແລ້ວມີຄວາມສຸກນະ ແລ້ວກໍຫຼົງກັບຮູບ ກັບສຽງ ກັບກິ່ນ ກັບລົດນະ. ຈິດໃຈເຮົາໄດ໋ ເຫັນບໍ່? ຖ້າເຮົາຖອນຈາກຄວາມຫຼົງໃນຮູບ ສຽງ ກິ່ນ ລົດໄດ້ ອັນນັ້ນລະຄືສິ່ງທີ່ເຮົາເຫັນໂທດໃນກາມ ເຫັນກິເລດໃນໃຈເຈົ້າຂອງ ເນຍ ນັ້ນລະຄືສັດຕູທີ່ໜ້າກົວ ຄືກິເລດໂສ້ໃນໃຈເຈົ້າຂອງນີ້ລະ ມັນແມ່ນຜູ້ອື່ນ ຜູ້ນັ້ນຜູ້ນີ້ມາເຮັດໃຫ້ເຮົາເປັນຕາຢ້ານ ຫຼືວ່າເປັນທຸກ ແຕ່ວ່າຄວາມເຫັນຜິດໃນຈິດນັ້ນລະ ເປັນຕົວສ້າງທຸກໃຫ້ເຈົ້າຂອງ. ມັນທ່ຽວແຕ່ຫາຄວາມສຸກກັບອັນນັ້ນອັນນີ້ນີ້ແຫຼະ ມັນກໍບໍ່ມີທີ່ສິ້ນສຸດ ບໍ່ມີທາງພົບຄວາມສຸກ ເພາະວ່າມັນບໍ່ແມ່ນຫົນທາງທີ່ອອກຈາກທຸກ. ຫົນທາງອອກຈາກທຸກຄືການມາລະກິເລດໃນໃຈ ການເຫັນໂທດຂອງຮູບ ສຽງ ກິ່ນ ລົດ ທີ່ມັນຍົວະຍວນໃຫ້ເຮົາຫຼົງວ່າເປັນສຸກ. ເຮົາບໍ່ເຂົ້າເຫັນວ່າມັນຄືສິ່ງທີ່ບໍ່ທ່ຽງ. ຮ່າງກາຍໜຸ່ມສາວທີ່ວ່າເຮົາແຕ່ງງານ ວ່າເຮົາເຫັນເຂົາງາມເຂົາຫຼໍ່ແມ່ນບໍ່? ສຸດທ້າຍກໍແກ່ເຖົ້າຫ່ຽວໄປ ມັນກໍຕາຍຈາກກັນ. ເນຍ ຄວາມສຸກຢູ່ໃສບາດນີ້? ເຖົ້າມາກໍຍັງວ່າລະມີຄວາມສຸກກັບລູກກັບຫຼານ ມັນກັບອັນນັ້ນກັບອັນນີ້ແມ່ນບໍ່? ສັງຂານຮ່າງກາຍແກ່ຊະລາແລ້ວກໍຫ່ຽວເລີຍ ມັນເຈັບມັນປ່ວຍກໍຍັງບໍ່ເຫັນວ່າມັນເປັນທຸກຢູ່ ເຫັນບໍ່? ເພາະບໍ່ໄດ້ສຶກສາຫັ້ນນະ ເພາະບໍ່ໄດ້ຟັງທຳໃຫ້ເຂົ້າໃຈ ແລະ ນ້ອມມາພິຈາລະນາ ກໍເລີຍບໍ່ເຫັນໂທດ ກໍເລີຍບໍ່ເບື່ອໜ່າຍໃນຄວາມຄິດທີ່ມັນປຸງແຕ່ງໃຫ້ມີຕົວຕົນ. ນີ້ໄດ້ຄຳສອນພະພຸດທະເຈົ້ານະ ມັນບໍ່ແມ່ນເລື່ອງທີ່ວ່າເຮົາຊິມາອ້ອນວອນໃຫ້ເພິ່ນຊ່ອຍໃຫ້ເຮົາມີຄວາມສຸກກັບອັນນັ້ນອັນນີ້ເດ້. ມັນເປັນເລື່ອງທີ່ເພິ່ນສອນໃຫ້ເຮົາເຫັນທຳມະຊາດຂອງຈິດໃຈເຮົາທີ່ມັນປຸງແຕ່ງເປັນຕົວເປັນຕົນເນຍ ທີ່ມັນໂງ່ຫຼົງກັບຮູບ ສຽງ ກິ່ນ ລົດ ທີ່ຫຼວງພໍ່ເພິ່ນເວົ້າກັບສິ່ງປາກົດຫັ້ນລະ. ສິ່ງປາກົດຄືຮູບ ສຽງ ກິ່ນ ລົດທີ່ປາກົດໃນຂະນະຂະນະ ເຮົາຊິມີຄວາມຮູ້ສຶກວ່າເປັນສຸກເປັນທຸກ ເຫັນຢູ່ບໍ່? ເພາະເຮົາບໍ່ມີການສຶກສາ ບໍ່ມີສະຕິໃນການພິຈາລະນາໃຫ້ມັນເປັນທຳ. ການພິຈາລະນາເປັນທຳກໍຄືເປັນເຫັນສະພາວະທຳ ເຫັນມັນເປັນທຳມະດາ ເປັນສັງຂານທີ່ບໍ່ທ່ຽງ. ຮູບຊິງາມສ່ຳໃດມັນກໍຍັງລະແປປ່ຽນໄປ ແມ່ນບໍ່? ຂີ້ຮ້າຍກໍທຳມະຊາດເຂົາຫັ້ນນະ. ທີ່ຈິງກໍມອງເປັນທຳມະຊາດນັ້ນລະ ມອງເປັນທຳມະດາຫັ້ນລະ. ຜີ ນາງຟ້າກໍທໍ່ດຽວ ກໍຄືບໍ່ໄດ້ງາມ ບໍ່ໄດ້ຂີ້ຮ້າຍ ບໍ່ໄດ້ໜ້າກຽດ ບໍ່ໄດ້ໜ້າຮັກ ແມ່ນບໍ່? ຜູ້ມອງທຳມະເປັນເດ້ ເຂົາຊິມອງວ່ານາງຟ້າກັບຜີ ເປດ ທໍ່ດຽວ ກໍຄືເປັນທຳມະຊາດ ບໍ່ໄດ້ມີຮັກ ບໍ່ໄດ້ມີຊັງ. ແມ່ນ ໂອ້ຍ ຮັກນາງຟ້າ ຊັງຜີເປດ ມີແມ່ນ ເພິ່ນວ່າທໍ່ດຽວ. ຕາບໃດທີ່ຍັງມີຕົວກູ ກູເປັນນາງຟ້າ ກູເປັນຜີເປດ ກໍເປັນທຸກຄືກັນນະ. ຄົນຄືກັນນີ້ແຫຼະ ເຫັນບໍ່? ທໍ່ດຽວໝົດແຫຼະ ຄົນຈົນຄົນລວຍ ຖ້າມີກູຢູ່ມັນກໍມີທຸກ ຖ້າມີອຸປາທານຂັນຢູ່. ຖ້າມີຄວາມເຂົ້າໃຈໃນທຳ ທຸກຄົນກໍຊິມອງວ່າ ເປັນທຸກນຳກັນ ມີອຸປາທານຂັນນີ້ເນາະ ຄືເຫດຂອງທຸກ. ເນຍ ມອງດ້ວຍທຳ ມອງດ້ວຍຄວາມເຂົ້າໃຈໃນທຳ ກໍຊິບໍ່ບຽດບຽນກັນ. ຄົນມີເງິນຫຼາຍ ຄົນລວຍແມ່ນບໍ່ ກໍຊິສົງເຄາະ. ຄົນທີ່ບໍ່ມີ ຄືອະນາຖະບິນທິກະເສດຖີເພິ່ນນີ້ ເພິ່ນລ່ຳລວຍ ມັນກໍສົງເຄາະຄົນຈົນ ເພາະວ່າເພິ່ນເຫັນທຸກ ສົງເຄາະສະມະນະຊີພາມ ສົ່ງເສີມໃຫ້ເພິ່ນໄດ້ປະພຶດປະຕິບັດທຳລະກິເລດ. ເມື່ອເພິ່ນປະຕິບັດທຳໄດ້ ເພິ່ນລະກິເລດໄດ້ ເພິ່ນກໍບໍ່ຕ້ອງມາວຽນວ່າຍຕາຍເກີດ ເພິ່ນກໍພົ້ນທຸກ. ນີ້ແຫຼະຄຳສອນພະພຸດທະເຈົ້ານະ ກໍມາສອນໃຫ້ເຮົາປຶກສາປະພຶດປະຕິບັດ ເພື່ອເຮົາທັງຫຼາຍຊິບໍ່ທຸກ ຊິພົ້ນຈາກການວຽນວ່າຍຕາຍເກີດ. ເກີດມາ ມາເຫັນກັນແລ້ວກໍຊັງກັນຢູ່ໃນນີ້ແຫຼະ ເຫັນບໍ່? ແມ້ແຕ່ເຂົ້າມາວັດກໍ ໂອ້ຍ ຊັງພະຮູບນັ້ນເດ້ ຊັງແມ່ຊີຮູບນີ້ເດ້ ວ່າ ນີ້ມັນມີຕົວຕົນ ມີກິເລດ ເຫັນບໍ່? ອັນນັ້ນໄດ້ກຳ ຍາມໃດຊິພົ້ນທຸກ ແມ່ນບໍ່? ແລ້ວສຶກສາທຳມະກັນ ໄດ້ຟັງທຳ ຟັງເທດຄູບາອາຈານ ບໍ່ ເຮົາໄດ້ພິຈາລະນາເຈົ້າຂອງ ເຫັນກິເລດນະ ເຫັນຫຍັງມັນຄືຫາເລື່ອງແທ້ນໍ ໃຈນີ້ນໍ ມັນກໍຊິໄດ້ນ້ອມມາພິຈາລະນາ ແມ່ນບໍ່? ຢຸດການມີສ້າງຕົວຕົນມາຮັກມາຊັງຜູ້ນັ້ນຜູ້ນີ້ ບໍ່ໄດ້ບໍ່ໃຈນີ້ ມັນຄືດື້ດ້ານແທ້ ເຫັນຜູ້ນັ້ນກໍຍັງຊິຊັງເຂົາ ເຫັນຜູ້ນີ້ ເຂົາຫຼໍ່ກໍຊິມັກເຂົາ ເຂົາວ່າ ເຂົາງາມກໍຊິມັກເຂົາ ເຂົາວ່າ ເຫັນບໍ່? ໄມ່ໄດ້ຍອມ ເຫັນບໍ່? ກິເລດ ນີ້ແຫຼະຄືຕົວຕົນ ຄືທີ່ຢູ່ຂອງກິເລດ ຄືຕົວຕົນ. ເຮົາຕ້ອງທຳລາຍຕົວຕົນດ້ວຍການສຶກສາທຳມະ. ເນຍ ວິຊາດັບທຸກ ວິຊາພະພຸດທະເຈົ້ານະ ມີໃຫ້ເຮົາໄດ້ສຶກສາ ອັນນີ້ເຮົາບໍ່ສົນໃຈ ເຮົາກໍໝົກໝຸ່ນຢູ່ກັບກາມ ຢູ່ກັບຜົວກັບເມຍ ພໍໃຈບໍ່ພໍໃຈ ແລ້ວກໍເພີນໄປ. ຫຼວງພໍ່ເພິ່ນເທດຄືນກ່ອນນະ ເພີນເດ້ ມີຕົວຕົນເພີນໄປກັບບຸນ ເພີນໄປກັບບາບ ເພີນໄປກັບສຸກກັບທຸກ ໂດຍທີ່ບໍ່ຮູ້ວ່າຕົວຕົນໃດມັນເພີນ ມັນມີຕົວຕົນ. ໃນພົມເຂົາກໍຍັງເພີນໄປກັບສະມາທິ ເຫັນບໍ່? ມີກູກັບສະມາທິ ມີກູກັບຄວາມວ່າງ ມັນກໍຍັງເປັນສັດໂລກຢູ່ໄດ້ລະ ເຫັນບໍ່? ຖ້າສຶກສາທຳມະທາງນິບພານແລ້ວ ບໍ່ມີຕົວຕົນກັບຫຍັງ ບໍ່ມີຄວາມເປັນເຮົາກັບຫຍັງ ກໍຄືບໍ່ຫາເລື່ອງນີ້ລະນີ້. ນີ້ເພິ່ນສອນງ່າຍໆເດ້ ປະຕິບັດທຳເພິ່ນສອນງ່າຍໆ ບໍ່ຕ້ອງມີ